କେକିରେ ବିଶୁ ଏ ଜଙ୍ଗଲୀ ହରିଣଟା କେକିରେ ହରିଣ ନୁହେଁ ଆଜ୍ଞା ବାଘୁଣୀଟା ବାଘୁଣୀ ଆଜ୍ଞା ବନ୍ଧୁକ ମାରିବା ଗୁଳି ଘିଣିଦେବ ଆଜ୍ଞା ଜାଲ ପକେଇବା ଜାଲ ଭଲ ଫଟେଇଦେବ ଆଜ୍ଞା ଭାରି ମୁହ କରୁ ଖାତିର କରେନି ଖାତିର କରେନି ଏମିତି କେମିତି ହବ କରିବ ନା ଡିଜେ ମୁନ୍ନା ତୁମି ଚକ୍ ସେ Chino exclusive. Hello, Pani lad. Is my voice correct? Like, who? Is he? Songram guy or Pani? Hmm. Pani lad, sir. No, is he not? Yeah. Yeah, my jadoo for mahasana manager has been. Thakkar, sir, lad, sir, he is very rich. Hmm. What? Oh, good night. DJ Munna, Dumi Chok Se. Chino. ଗଙ୍ଗା କୂଳକୁ ଆସି ପାପ ନ ଧୋଇ ଚାଲିଯିବି।